ພໍ່ເຖົ້າມາແລ້ວ. ບໍ່ໄດ້ເລີຍ ໂອ້ຍ ເມື່ອຍ ໂອ້ຍ ບໍ່ໄດ້ຊ້ຳເງິນ ເອີ ເວີຍ ນີ້ ປ້າ ບໍ່ໄດ້ຫຼາຍ ໄດ້ສ່ຳນີ້ ປ້າ ຈົນຊິເຕັມກະຕ່າ. ໂອ້ຍ ອັນນີ້ບໍ່ທັນໄດ້ໂຜ່ດິນ ໄດ້ຂຸດເອົາ ປ້າ ລຸຫາເອົາແຕ່ທີ່ມັນໂຜ່ ຕົວບໍ່ເຫັນນະ. ແມ່ປິງວ່າບໍ່ໄດ້ ແມ່ປິງວ່າ ເອົາກະດວງ ເຫັນແມ່ປິງມາກ່ອນ. ຍາຍລວຍແລ້ວກໍຍັງໄດ້ເຄິ່ງກະຕ່າແລ້ວ ບໍ່ທັນໄດ້ມາ. ອີແມ່ວ່າເຄິ່ງກະຕ່າບໍ່? ໂທມາ. ປ້າ ເກັບມ່ວນອີ່ຫຼີ ເນາະ. ໂອ້ຍ ສາມໝູ່ ເຕັມກະຕ່າພີ່ນ້ອງ. ປ້າດ ຊິໄດ້ອັນນັ້ນນະ ສອງໝູ່. ຈັກໝູ່ນະ? ສາມ. ສາມໝູ່ເຕັມກະຕ່າ. ເກັບຫຼາຍສອງໝູ່. ໂອ້ຍ ກະຕ່າບັກໃຫຍ່ນະ. ຄັນບາດນະໄດ້ຫາບໜຶ່ງອັນນີ້. ເອີ ໄດ້ຫາບມາແລ້ວ. ແມ່ນພີ່ນ້ອງ. ມາເບິ່ງຄັກໆ ພີ່ນ້ອງ. ມັນ ອັນນີ້ບໍ່ທັນໄດ້ໂຜ່ດິນ ດອກໃຫຍ່ໆນະ ຢູ່ລຸ່ມ. ຢູ່ລຸ່ມ. ຖືວ່າໃຫຍ່ເຕີບເນາະ. ມັນດິນຊາຍ ມັນເລີຍງາມ ເບິ່ງແດ່ນະ. ຂາຍາວ ໆ ພຸ້ນ ສ່ຳກັບເຫັດປວກຕາບ ເນາະ. ໃນໂພນຂາດອກ. ນີ້ນະ ມັນອອກກັບດິນຊາຍ ຈັ່ງວ່າຂາກໍຍາວ ຂຸດເອົານັ້ນ. ເອີ ເອົາກະໂຕກມາເທລ້າງ ເກັບມ່ວນອີ່ຫຼີ. ໃນນີ້ນີ້ກໍໄດ້ ໃນປ່າຂ້າງ. ເອີ ຂອງໝູ່ເຂົານີ້ ພໍ່ເຖົ້າມີນະ ລອດເຂົ້າໄປແລ້ວກໍເຫັນ ໄປກັບສາວລອຍພີ່ນ້ອງ ອີແມ່ນະແຍກໄປ. ສະຫວັດດີທ່ານຜູ້ຊົມ. ຍາຍລວຍນະລົງໄປແລ້ວພຸ້ນກະເຂົາເຫັນ ແຕ່ວ່າເຂົາໄປຫຼາຍຄົນນັ້ນເດ້ ກະເກັບນຳກັນ. ເຂົາກໍໄດ້ຜູ້ລະເຄິ່ງກະຕ່າພຸ້ນນະ ເຂົາກໍ ລາວວ່າເກັບກັບສ່ຽວລາວ ເຮົາວ່າໄດ້ຜູ້ລະເຄິ່ງກະຕ່າ. ດຽວຖ້າເບິ່ງອີແມ່ຕໍ່ພີ່ນ້ອງ. ມາລ້າງແລ້ວແມ່ເຈົ້າຜູ້ຢູ່ເຮືອນນັ້ນ ມາລ້າງ. ນີ້ເດ້ ມາລ້າງດຽວນີ້ເລີຍ. ອັນນີ້ຜູ້ຊິລ້າງ. ຈັກແມ່ນຫຍັງ ພີ່ນ້ອງເອີຍ ມີແຕ່ໄປເຮືອນແບບບໍ່ໄດ້ມ້ຽນ. ບໍ່ໄດ້ຢູ່ເຮືອນເລີຍບໍ່? ບໍ່ ເກັບມ່ວນແບບສະໃຈເລີຍນະພີ່ນ້ອງ. ເບິ່ງເຫັດເກືອບ 4 ໂລພີ່ນ້ອງ. ປາດໂທ້ ມີແຕ່ດອກໃຫຍ່ໆເນາະ. ໂອ້ ດຽວຊິຕິດໃຫ້ເບິ່ງພີ່ນ້ອງວ່າໄດ້ຈັກໂລເນາະ. ດຽວຊິຫັກລົບອັນກະຕ່າອອກກັບຂວດນ້ຳ. ຫັກລົບອອກຮຽບຮ້ອຍພີ່ນ້ອງ ທັງກະຕ່າ ປະມານ 3 ໂລນີ້ແຫຼະເນາະ. ໝານແຮງອີ່ຫຼີ. ດີໆ ເພິ່ນໂທນຳ ບໍ່ກີ້ຕະກີ້ວ່າຂ້ອຍຊິໄປຜູ້ດຽວ ແລ້ວຂ້ອຍຊິເລາະໄປນີ້. ເອີ ໃຜໄດ້ໂທຫາພໍ່ເຖົ້າ ຖ່າຍຄລິບພີ່ນ້ອງ ແບບວ່າເກັບຄັກໆ ເກັບຢ່າງດຽວ. ໂທ ເພິ່ນເລີຍໂທຫາພໍ່ເຖົ້າມີພີ່ນ້ອງ. ແມ່ເພິ່ນໄປກັບໝູ່ປະມານຫ້າຫົກຄົນແຫຼະພີ່ນ້ອງ ລາວກໍໄດ້ຍິນຂ່າວວ່າ. ປາດ ດອກບັກໃຫຍ່ເດ້ພີ່ນ້ອງ. ບໍ່ໄດ້ແມ່ນດອກນ້ອຍເດ້ ສ່ຳຄືບເລີຍເນາະ ຢາກສ່ຳອັນບ້ານຫ້ວຍຂະຍອງເລີຍ ແຕ່ວ່າບ້ານເຮົາມັນດອກໃຫຍ່ກວ່າ. ໂອ້ຍ ສະອອນເດ້ ຂ້ອຍກໍຢາກໄປເກັບເດ້ ຢາກໄປຫາຄາວລູກພີ່ນ້ອງ ວ່າຢາກໄປນຳຢູ່ ຢາກໄປເກັບ ເວົ້າກັບສາວລອຍວ່າຊິໄປນັ້ນແຫຼະ ແຕ່ວ່າປ່ຽນອີແມ່ໄປ ອີແມ່ລາວກໍຢາກເກັບເຫັດ. ໃຊ່ ສາວລອຍໂຊ ບໍ່ໄປທາງໜ້ານະ ຂ້ອຍບໍ່ໄປ. ເອີ ຊຸມເຮົາບໍ່ໄປທາງນັ້ນນະ ມັນຫຼາຍແລ້ວ ເພາະວ່າມື້ນັ້ນກໍເຮົາເຫັນມັນອອກຫຼາຍ. ເອີ ເຫັດມັນນານໃຫຍ່. ເວົ້າກໍລອຍເວົ້າຕັ້ງແຕ່ມື້ເຊົ້າແລ້ວວ່າຊິມາທາງພີ້ວ່າ ໄປທາງພຸ້ນແລ້ວຊິມາທາງພີ້. ທາງນັ້ນນະ ມັນແບບມັນບານຫຼາຍຫັ້ນເດ້. ແມ່ນ. ເຫັດມັນໃຫຍ່ໄວ ປ່ານບາງ. ສະຫວັດດີທ່ານຜູ້ຊົມ. ບໍ່ ທາງນີ້ນະ ບໍ່ ທາງນີ້ນະມັນອອກຕາມຫຼັງຢູ່ແລ້ວ ເນາະ ມັນຍັງຈຸບໍ່ທັນພົ້ນກໍມີ. ທາງພຸ້ນນະມັນບານຫຼາຍແລ້ວ ມັນບໍ່ຄ່ອຍຢາກອັນນັ້ນ ບໍ່ຄ່ອຍຢາກມ່ວນລະ ເກັບກໍມັນບານ ບໍ່ຢາກແຊບ. ຕອນແລກເຂົາຊິໄປກັນກໍ ໂອ້ ເຂົາບໍ່ໄປດອກ ເພາະວ່າພໍດີເຈົ້າແຊັດມາເລີຍວ່າໄປ ໄປກັນໄປທາງນັ້ນ. ເບິ່ງແດ່ ເບິ່ງແດ່ພີ່ນ້ອງ ສະອອນບໍ່? ໄປເບິ່ງຄລິບບ່າວມີເດີພີ່ນ້ອງ ຖ້າຢາກຮູ້ວ່າແບບມັນເກັບຄັກ ວ່າເກັບແບບໃດ. ໄປເບິ່ງຢູ່ຄລິບພໍ່ເຖົ້າມີໂລດພີ່ນ້ອງ. ເຊື່ອບໍ່ວ່າດອກໃຫຍ່ປານນີ້ຍັງບໍ່ທັນໄດ້ໂຜ່ເນາະ ອັນເນີ້ຍ ມັນຫາກະແຕກ ຍັງບໍ່? ແຕກເຫີບຂຶ້ນຍັງ. ໂອ້ໂຫ ມັນດອກງາມແລ້ວມັນຢູ່ໃນດິນຊາຍນະ ເບິ່ງແດ່ ຂາກະຍາວ. ຄັນມັນຂຶ້ນເຕັມທີ່ນີ້ຄືຊິສ່ຳເຫັດປວກຕາບພຸ້ນໃດ. ເອົ້າ ກະດີເດ້ນີ້. ເອີ ເບິ່ງແດ່. ເຫັດປວກຕາບ ໂພດໂພເນາະ. 10 ກວ່າດອກໃນໂລນີ້ນະ. ຂະໜາດວ່າມັນຍັງບໍ່ທັນໄດ້ພົ້ນຄັກເດ້ນີ້. ລຸ້ນຜົວເຈແຫຼະເກັບມື້ເຊົ້າມີແຕ່ແບບນີ້ແລ້ວນີ້ລອຍ ໃຫຍ່ໆ ມີແຕ່ ເອີ ລາວໄປໄດ້ນີ້ຊັ້ນເນາະ. ແລ້ວດຽວຈຸມັນກໍຫຼາຍໜຶ່ງ. ບາດໜ້ອຍດຽວໜຶ່ງມື້ເຊົ້ານີ້ ມີແຕ່ດອກແບບນີ້ແຫຼະ ນີ້ກຳລັງພໍດີງາມ. ພາກັນໝານເຫັດກັນອີກແລ້ວພີ່ນ້ອງ ໝານອີກແລ້ວ. ບໍ່ໄດ້ຢູ່ບໍ່ໄດ້ກິນພີ່ນ້ອງເອີຍ. ກິນເຂົ້າແລ້ວກໍໄປ ຢ່າເວົ້າຫຼາຍ ອັນຕັ້ງແຕ່ເຊົ້າຍັງບໍ່ທັນໄດ້ລ້າງໜ້າ ບໍ່ທັນໄດ້ລ້າງໜ້າ ແປງຟັນ ບໍ່ຕື່ນແຕ່ຕີ 4 ພຸ້ນນະ. ຊ່ວງນີ້ມັນເຫັດອອກເດ້ ຕ້ອງຟ້າວ ຈັກໜ້ອຍມັນກໍເບິດແລ້ວນີ້. ແມ່ນ. ບໍ່ໄດ້ເຫິງ ນີ້ແຫຼະ ບໍ່ກີ່ມື້ກໍເບິດແລ້ວ. ເຮົາໄດ້ ຄັນໄປແລ້ວໄດ້ເກັບດອກບານນີ້ກໍສະແດງວ່າເບິດແລ້ວ. ແມ່ນ. ຄັນຝົນເທັງມາອີກກໍເນົ່າ. ຄັນຍັງກໍບໍ່ຫຼາຍຈັງຫວະ ເສຍດາຍນີ້ ຄັນໄປມື້ອື່ນລະໄປທາງນີ້ແລ້ວ. ແມ່ນ. ບໍ່ ມື້ເຊົ້າແຖວນີ້ນະ ເຂົາໄປ ໃຜກໍໄດ້. ອັນນີ້ເຂົາໄປຮອບສອງ ແມ່ປິງຍັງໄປຮອບສອງ. ເຂົາໄປຮອບສອງຮອບສາມແລ້ວ. ລໍລຸ້ນນຳຍາຍລວຍພີ່ນ້ອງ ເພິ່ນບອກວ່າເພິ່ນເກັບເຫັດ ວ່າໄດ້ເຄິ່ງກະຕ່າແລ້ວ ເຮົາບໍ່ທັນຢາກມາ ຊວນມາກໍບໍ່ມາ ໂທຖາມເພິ່ນ ໄປຕໍ່ ໄປຕໍ່ອີກ. ລະໄປຕໍ່ບໍ່? ໂອ້ ເພິ່ນບອກບໍ່ເມືອເພິ່ນວ່າ. ຂອງລາວຢາກໄປຫາຢູ່ແລ້ວ. ລາວປວດຕັ້ງແຕ່ເຊົ້າແລ້ວ ເຮົາປ່ຽນກັນກັບເຮົາໄປ ລາວກໍຢາກໄປ ຍາກຫຼານ. ສະອອນດອກນີ້ ເນາະ ເຫັດປວກຕາບ ໃຫຍ່ໂພດ ໃຫຍ່ໂພເນາະ ໃຫຍ່ແຮງເລີຍ. ມັນມ່ວນພີ່ນ້ອງ ເມື່ອຍກໍມ່ວນເດ້ ເພາະວ່າມັນເຫັດປວກໃຫຍ່. ກິນດອກພີ່ນ້ອງ ຫາມາມື້ວານນີ້ກໍບໍ່ໄດ້ກິນ ຕອນແລງນະ ໜຶ້ງແລ້ວໃສ່ຕູ້ໄວ້ ຫັດໄປແຕ່ລະມື້ນັ້ນ ໄປຈົນກວ່າເຫັດມັນຊິເຊົາອອກ. ບໍ່ເກີນ ບໍ່ແລ້ວໄປອີກ ບໍ່ເກີນສີ່ຫ້າມື້ແລ້ວເນາະ. ອຳມາລາກໍໄດ້ດອກຈູມ ແຕ່ວ່າເພິ່ນບໍ່ໄດ້ເຮັດດອກໃຫຍ່ດອກ ດອກນ້ອຍ ຫາກະພົ້ນດິນນັ້ນນະເພິ່ນວ່າ. ກໍໄປ ເຂົາຍາຍລຸນ ຟ້າວຫາ ກິນເຂົ້າແລ້ວລະໄປໂລດ. ອີກສີ່ຫ້າມື້ນີ້ມັນກໍເບິດແລ້ວ ເຫັດອອກ ມັນກໍຊິເຖົ້າ. ສາມເລີຍພີ່ນ້ອງ ຂ້ອຍເປັນຮອບທີສອງແລ້ວນີ້ ສະອອນແຮງ. ລ້າງແລ້ວກໍສຽບໄມ້ໄປຍ່າງພີ່ນ້ອງ ແລ້ວກໍເຮັດແຈ່ວ ແຊບໆເດີລອຍ. ປີ້ງເຫັດຢູ່ໃນ ອີແມ່ປີ້ງໄວ້ ໂລຍເກືອຊື່ກໍແຊບ ປີ້ງໄວ້ເພິ່ນບັດບໍ່ບອກ ມັນກອບເລີຍ ເຫັດກອບ ປີ້ງໄວ້. ອີແມ່ເພິ່ນໂທມາຫາ ເພິ່ນວ່າໄປແຕ່ເຫິງ ເຮົາກໍໂທມາບອກວ່າແມ່ປີ້ງເຫັດໄວ້ ໄດ້ຈັ່ງຮູ້ວ່າເພິ່ນໄດ້ເຄິ່ງກະຕ່າ ແລ້ວເພິ່ນກໍບອກວ່າໄດ້ເຄິ່ງກະຕ່າ ເພິ່ນວ່າ. ບໍ່ ຄັນຊິໃສ່ຕູ້ໄວ້ນະ ຂໍເພິ່ນນັ້ນ ນີ້ລ້າງແລ້ວກະເອົາເຂົ້າເຄື່ອງອັນນັ້ນ ແລັບອັນນັ້ນ ອາກາດນະ. ບໍ່ເປັນຫຍັງບໍ່? ແລັບ ບໍ່ ຂ້ອຍເຫັນເຂົາອັນນັ້ນກະເຫັດລະໂງກເຂົາຂາຍ ຂາຍ ແລ້ວວ່າແຊ່ເຢັນໄວ້ກິນນະແມ່ນບໍ່? ແຊ່ເຢັນ ເອີ ເພາະວ່າມັນຊິສົດ ຖ້າເຮົາໄປໜຶ້ງແບບໄປໃສ່ແລັບແລ້ວມັນບໍ່ໄດ້ແລ້ວ ມັນເປັນນ້ຳຫັ້ນເດ້ ມັນອົມນ້ຳ. ມັນອົມນ້ຳ ແມ່ນໆ. ມັນລີດແລ້ວມັນອັນ ມັນດູດນ້ຳອອກຫັ້ນເດ້ ນ້ຳມັນເຫ່ຍ. ລອງເບິ່ງເນາະ. ເຮົາຕ້ອງກິນໄວເດ້ແຫຼະ ເບິ່ງພີ່ນ້ອງ ບໍ່ໄວກໍມັນແຂງກ່ອນ. ສະອອນ ມັນບໍ່ໄດ້ ອັນນ້ຳແຂງບໍ່ໄດ້ແຊກມັນນະເດ້ ເຮົາບໍ່ໄດ້ແບບອັນນັ້ນນະ ມັນດູດອາກາດ. ດຽວຊິຂູດເຫັດລ້າງກ່ອນພີ່ນ້ອງເນາະ. ຂ້ອຍເຫັນເພຈແລ້ວນະ ມື້ແລງຊິໄປໃໝ່ ຫຼືວ່າຈັ່ງໃດ ດຽວລໍຕິດຕາມເບິ່ງເດີພີ່ນ້ອງ. ຫາມາແລ້ວກໍຊ່ຳຊິລ້າງເນາະ. ດຽວຊິຂູດເຫັດຊ່ອຍກັນກ່ອນພີ່ນ້ອງ. ກໍມ່ວນຢູ່ຕອນເກັບ ຕອນເກັບນະມ່ວນ ແຕ່ວ່າຕອນລ້າງນີ້ເມື່ອຍ. ມັນເກັບແລ້ວມັນໄດ້ລຸ້ນຫັ້ນເດ້ ເກັບໄປເລື້ອຍໆເນາະ ມ່ວນເກັບດອກນັ້ນດອກນີ້. ພໍລ້າງແລ້ວກວ່າຊິແລ້ວ ຫຼາຍຂັ້ນຕອນ ຄືຂູດແລ້ວ ແລ້ວກໍມາແຊ່ນ້ຳ ແລ້ວກໍມາລ້າງ ເບິ່ງແດ່ ນ້ຳອີກ. ຂູດນີ້ແຫຼະ ເຫັນບໍ່? ອອນຊອນເຫັດປວກຕາບນີ້ ປານວ່າເຫັດປວກຕາບແຂງຄັກ. ໂອ້ຍ ສະອອນເດ້ພີ່ນ້ອງເອີຍ ບອຍກໍຢາກໄປເກັບນຳເດ້ ຄືຊິມ່ວນ. ໄດ້ເຫັດ 3 ໂລ ມັນກໍມ່ວນນະເນາະ. ຂຸດງ່າຍ ຂຸດງ່າຍ ມັນພັດ ຕີນມັນຍາວເດ້ ມັນງາມ ມັນຢູ່ດິນຊາຍນະ. 3 ໂລບໍ່ໄດ້ໜ້ອຍເດ້ ເຕັມກະຕຸກ. ເບິ່ງແດ່ 3 ໂລເນາະ. ມັນມີແຕ່ດອກຈູມ ມັນໜັກເນາະ ມັນແໜ້ນເຕັມກະຕ່ານີ້ ມັນລະໜັກ. ມັນດອກຈູມນະ. ອັນນີ້ນະ ໂມໜຶ່ງເດ້ນີ້ ໂມໜຶ່ງນີ້ນະ. ເຫັດ ຂ້ອຍໄປຂະຫຍາຢູ່ ມັນນີ້ມັນຢາກບາດແລ້ວ ຕອນເຮົາເກັບມັນຢາກບາດເນາະ. ບາດໄວ ມັນ ແດດ ພໍຄ່ຳນີ້ມັນບາດແລ້ວ. ຕອນແລກກຳລັງຖືກຸບເລີຍເນາະ ແປັບດຽວ ຕອນແລກຍັງຊ່ຳນີ້ເລີຍ ມື້ເຊົ້າເກັບນີ້ ມັນບານໄວເດ້ ແປະໜຶ່ງ ເພາະຂະຫຍາຢູ່. ຄັນແມ່ນເຂົາລອດຂະໜາດນັ້ນ ບໍ່ຕ້ອງສະດອກ ມັນບໍ່ໄດ້ມີໃບຕອງ. ຫອມໆເດ້. ໄກ່ຂຽມເດ້ ໂພນໄປແປະອອກ ບົດໂພນເທົ່ານັ້ນ. ຂະໜາດເຂົາຂຸດຫັ້ນແຕກແຕະນະ ຍັງບໍ່ທັນໄດ້ພົ້ນຊ້ຳ. ເອີ ໂພດໂພ. ນີ້ເດ້ພີ່ນ້ອງ ດຽວເອົາມີດມາຂູດເຫັດກ່ອນເນາະ ໝານຂະໜາດ. ເອົາໄວ້ກິນບັດຍາມດຳນາ ຍາມມັນບໍ່ອອກ. ທຳມະດາພີ່ນ້ອງເອີຍ ໄດ້ເຫັດ 3 ໂລ ເນາະ. ຕັ້ງແຕ່ເກັບມາຂ້ອຍຫັ້ນກໍຊິໄດ້ຫຼາຍຢູ່ເນາະ. ຢ່າງໄດ້ 2 ໂລນີ້ກໍພໍແຮງແລ້ວໃດ໋. ອີຫຍັງເຮົາຕິດມື້ 4 ໂລເທົ່າໃດນະ? 4 ໂລ 8 3 ໂລ 8 ກໍ 3 ໂລ 8 3 ໂລ 8 ກອດນ້ຳກັບຜັກອັນນັ້ນເດ້. ໂອ້ຍ ໜ້ອຍດຽວໜຶ່ງ 3 ໂລ ປະມານ 3 ໂລ ປະມານ 3 ໂລນັ້ນແຫຼະ. ຫັກອອກນະ ມັນດອກຈູມມັນເລີຍໜັກ. ຄັນດອກບານນີ້ ຂ້ອຍວ່າໄດ້ສອງກະຕ່າພຸ້ນນີ້. ຫາບມາແລ້ວຊິເຈົ້າ. ດອກບານມັນນະມັນຫຼາຍ. ເວັນບໍ່ມື້ເຊົ້າໄດ້ເຕັມກະຕ່າ ແລ້ວກະຕ່າມັນ. ລູກອີ່ແມ່ນະບໍ່ໄດ້ມາພີ່ນ້ອງ ໄປຕໍ່ແລ້ວ. ມື້ເຊົ້ານີ້ໄປຫາກໍໄດ້ແຕ່ດອກບານ ຂະໜາດໄປຫາສະເໝີເງິດເນາະ ຄົນນະຍ່າງຫຼາຍໆຢູ່. ອັນນີ້ກໍໄປຍັງແມ່ນຈັກຮອບ ເຂົາເຈົ້າກໍຍັງໄປແຊວໆຢູ່. ຕື່ນມາບານເສີຍແໝ. ຄືຈັ່ງຊີ້ແຫຼະ ຜູ້ໃດໄປກໍຜູ້ໃດໄດ້. ສະແດງວ່າມັນກໍອອກຫຼາຍອີ່ຫຼີ. ຫຼາຍປີນີ້ ອອກທຸກບ່ອນເນາະ. ປີແລ້ວນີ້ເກັບໄປແລ້ວກໍເບິດໄປ ໃນປີນີ້ຍັງວ່າໃຜເຂົ້າ ຂ້ອຍເຂົ້າ ເຈົ້າເຂົ້າ ມື້ນີ້ຜູ້ລະ 2-3 ໂລ. ເປັນຕາແຊບບໍ່ພີ່ນ້ອງ? ມີແຕ່ດອກຊ່ຳນີ້ ພໍດີແກງ ພໍດີຜັດເນາະ ພໍດີແຊບ. ດອກນ້ອຍຫຼາຍກໍບໍ່ແຊບ ດອກເຖົ້າຫຼາຍກໍບໍ່ແຊບ. ເບິ່ງໃນຕອນເກັບມານະ ບໍ່ທັນໄດ້ບານ ບານແລ້ວນີ້. ມື້ນີ້ກໍດວງດີອີ່ຫຼີ ເຂົ້າປ່າປຶບແລ້ວເຫັນໂລດ. ບາດຊິພໍ້ແລ້ວນະ. ແທ້ກັນນີ້ ດອກນີ້ນີ້ ຜູ້ໃດກໍເລາະ. ມັນອອກຫຼາຍອີ່ຫຼີເນາະ. ສະອອນນີ້ແຫຼະພີ່ນ້ອງ ຢາກເກັບນີ້ແຫຼະນີ້ ຖ້າໄປເບິ່ງຄລິບພວກເຮົາມີຢູ່. ຄືຊິ ຄັນບໍ່ມີໃຜໄປຕາມຍາຍລວຍ ລາວໄປກັບໝູ່ລາວ. ຄັນຊັ້ນນະ ໂອ້ ຖ້າໝ່ອງໃດທີ່ເຂົາບໍ່ໄດ້ໄປກໍເຫັນເນາະ ເຂົາດອກຈູມກໍສ່ວນໃຫຍ່ເຂົາບໍ່ຢາກເຫັນດອກ ມັນຍັງບໍ່ທັນໄດ້ພົ້ນຊ່ຳນີ້ນະ. ເຮົາບໍ່ໄດ້ເລາະຄືເຮົາ ເຮົາຍ່າງລວດໆ ເລາະຍ່າງບໍ່ທັນກັນ. ຫຼາຍຄົນຫາແຮງ ໄປຫາເຫັດປວກມັນຕ້ອງໃຈເຢັນ ໆ ມັນຍັງບໍ່ທັນພົ້ນນະເນາະ ຕ້ອງເຄຍຫາຕາດີໆ. ມື້ນີ້ນະ ເຂົາມີງານບຸນບັ້ງໄຟ ເຂົາໄປບຸນແຊວໆ ບັດທາງນີ້ພາກັນໄປຫາເຫັດ. ເບິ່ງຊ່ຳເຫັດປວກຕາບ. ເຂົາຊວນໄປບຸນຢູ່ ຈັ່ງໃດຍັງບໍ່ທັນໄດ້ລ້າງໜ້າ ຕື່ນມາແລ້ວກໍ ອາດຈະລືມວ່າບຸນເລີຍ ເຂົາຊວນໄປບຸນມື້ວານ ເຂົາໃສ່ ໃສ່ ເຂົາແຊັດມາຖາມແຕ່ເຊົ້າພຸ້ນ. ຫຼານ້ອຍມີໄຊ ຫຼານ້ອຍຄືເກົ່າ. ເຈົ້າຢູ່ຮອດມື້ແລງເລີຍບໍ່? ບໍ່ໄດ້ຮູ້ເລື່ອງເລີຍເດ້ເຮົາ ບໍ່ໄດ້ຈັກໄດ້ ບໍ່ຈັກເລີຍ ມົວແຕ່ວ່າເຫັດພີ່ນ້ອງ ບໍ່ຈັກມື້ຫຍັງຊ້ຳ. ບໍ່ໄດ້ສໍ້ ຕື່ນມາກໍແລ່ນເຂົ້າປ່າເຫັດ. ຄົນກໍໄປບຸນເບິດໂລດບໍ່ ເຮົາຊິເຂົ້າປ່າ ມັນຈັ່ງບໍ່ຍາກ ຍາດກັນເກັບ. ແລ້ວຫາມາກໍຂີ້ຄ້ານລ້າງ ກໍຊິແລ້ວ. ອັນຫາມາມື້ເຊົ້າໄປຊັ້ນ ໜຶ້ງບໍ່? ມື້ເຊົ້ານີ້ ຍັງບໍ່ໄດ້ເຮັດອະໄລ ຍັງບໍ່ໄດ້ເຮັດອະໄລຊ້ຳນະ. ເຈັບແອວ ໄປຫາກົ້ມຍັງບໍ່ພໍ ມານັ່ງລ້າງອີກ. ມື້ເຊົ້ານີ້ມ່ວນເຕີບຢູ່ເດ້ ໄດ້ເກັບຢູ່ ບ່ອນລະຈຸ້ມສອງຈຸ້ມ. ອັນນັ້ນຍັງໄດ້ ມື້ເຊົ້າຂ້ອຍກໍເຫັນແຕ່ນັ້ນແລ້ວ ໃນສົນນາເຈົ້າ ແຄ່ນັ້ນ ໄປພຸ້ນກໍບໍ່ໄດ້ເກັບ ເກັບຂ້າງທາງກະຈຸ້ມໜຶ່ງ ມີແຕ່ດອກໃຫຍ່ ສີ່ຫ້າດອກ. ເຮົາພໍຈຸ້ມລະກຳສອງກຳເນາະ. ຄືຂ້ອຍກໍເກັບໝູ່ໃຫຍ່ໝູ່ດຽວນະ ພໍໝູ່ລະສອງສາມຈຸ້ມ. ເຂົາເອົາມາລາມາ ເຂົາຍັງພໍ້ອີກໄດ໋ດອກຈູມນະ. ເຂົາມາກິນອີກໝູ່ໜຶ່ງຢູ່ທາງນີ້ລະ. ເຂົາຫາເລາະຂຶ້ນມາ ທາງແຖວໜ້າລອຍມັນ ສະຫຼຸບມັນກໍອອກໝົດຊຸໝ່ອງນັ້ນລະ. ກວ່າຊິແລ້ວກໍລ້າງເປັນຊົ່ວໂມງ. ເພື່ອຂໍອີເມມາອີກບາດ ລ້າງຕໍ່ອີກ. ລ້າງເອງໂລດເດີ. ໄປຕໍ່ບໍ່? ເຫັນຄືປີນັ້ນເດ້ພີ່ນ້ອງ ທີ່ອັນເຫັດອອກຕັ້ງແຕ່ເດືອນ 5 ເດ້ພີ່ນ້ອງ ທີ່ວ່າເກັບມາແລ້ວກໍບໍ່ມີໃຜລ້າງ ຖິ້ມກັນເອງ ແລ້ວກໍໄປ ຖິ້ມແປ້ງໄປ ເດ້ຕະກີ້ ຖິ້ມໄວ້ໃນຖຽງແລ້ວກໍໄປ ໃຜກໍ ຄຸນຍາຍລ້າງຕອນນັ້ນພີ່ນ້ອງ ໃຜກໍພາໄປຫ້ວຍແດງ ຫ້ວຍໃຫຍ່ ຊ່ວງເຫັດອອກຫຼາຍນີ້ກໍ ປີນີ້ທາງຫ້ວຍແດງບໍ່ຄ່ອຍນັ້ນ ໄຟໄໝ້ຫຼາຍພ້ອມ ຢູ່ແຖວບ້ານເຮົາບໍ່ໄດ້ ໄຟໄໝ້ຫຼາຍແລ້ວມັນອອກມາຍ່ອມມາແຍ່ມ. ໄປຫາໄກນະບໍ່ໄດ້ດອກ ມັນຕ້ອງຫາໃກ້ໆ ເຫັນບໍ່ ເຂົາເອົາມາລາໄປມື້ນັ້ນ ເບິດຄູນໄດ້ ແຕ່ວ່າເຈັບເພິ່ນລ້ານຫຼາຍໆ ກັນເປັນໝູ່ ອອກທົ່ວປະເທດ ລະເບີດເຖີດເທີງ. ຂອງຍາຍລວຍສົງໄສບານ ແມ່ນບໍ່? ເຮົາເຫັນລາວອັນຖ່າຍໃຫ້ເບິ່ງ ຄືວ່າແບບຄືຂອງຊຸມເຈົ້າ ຖືກກຸບບໍ່? ເພິ່ນເອົາມາແລ້ວບໍ່? ລາວໂທອັນນັ້ນມາ ເພື່ອມາກັບໜ້າຊິບານຄືວ່າ ນີ້ນະ ອັນນີ້ນະ ຕອນເກັບນະບໍ່ໄດ້ບານໃດ ມີແຕ່ນີ້ ດອກຖືກກຸບແບບນີ້ແມ່ນມາລະບານແລ້ວນະ. ເພື່ອອີແມ່ມາພໍດີບານຄືວ່າແລ້ວນັ້ນນະ ແມ່ຍິ້ມເປີຍໆ ແລ້ວເພິ່ນໄດ້ເຮັດ ໂອ້ ເພິ່ນກະຕາ ສົມໃຈວ່າຢາກໄປ. ຖືວ່າຜູ້ໃດໄປກໍບໍ່ໄດ້ເສຍຖ້ຽວ ໄປສາມຮອບກໍໄດ້ສາມຮອບ. ເບິ່ງແຕ່ເຂົາໄປມື້ວານນີ້ ໄປເບິດມື້ຍັງໄດ້ ຕື່ນມາໄປທໍ່ກໍຍັງບານຫຸ່ງ ແຕ່ວ່າອັນນີ້ນະງາມແຮງ. ແມ່ນ ເກັບມ່ວນ. ຫົກແສນເອົາມາ ຫົກເພັດໃສ່ນີ້ມາຊິປູກ. ມາເດີພີ່ນ້ຳຫວານ ມາເກັບເຫັດປວກອີກເດີ ປີນີ້ອອກຫຼາຍອີກແລ້ວ. ຖ້າມາປີນີ້ກໍໄມ່ຜິດຫວັງ ແຕ່ຕ້ອງມາຖືກຊ່ວງ ມາບໍ່ຖືກຊ່ວງກໍບໍ່ໄດ້ກິນເດ້. ອັນນີ້ເຫັດປວກປີ ເຫັດປວກໃຫຍ່ ມັນເກັບມ່ວນກວ່າເຫັດປວກນ້ອຍ ມັນໄດ້ຫຼາຍໄວ ດອກໃຫຍ່ ເກັບແປັບດຽວເຕັມກະຕ່າແລ້ວ. ເຫັດປວກນ້ອຍນີ້ເກັບຈົນເມື່ອຍຍັງບໍ່ເຕັມກະຕ່າ. ກັບຕອນສັບມັນນະ ສຽງນັ້ນຄວາກໆ ນະ ຄັກໆ ເຊື່ອ ງັດ ເຫັດປວກ ຫັກອອກປວກ ເອີ ຫັກອອກປວກ ປວກ ໂອ້ ຄັກ ໆ ເຫັດຫົວເປັນເສັ້ນ ໄດ້ຍິນ ສຽງ ແຕ່ດິນມັນແຂງເນາະ ເປັນເສັ້ນ ປວກ ປວກ. ຈະແມ່ນໄປໄກນີ້ ຂາມານຳເມື່ອຍ ດີແຕ່ໄປໃກ້ໆ ປ່າຂ້າມບ້ານ. ໃຜກໍໄດ້ເຫັດກັນຫຼາຍພີ່ນ້ອງ. ຂາມັນຍາວ ມັນງາມ. ແປັບດຽວມັນກະແດກໝົດແລ້ວ. ດຽວລໍເບິ່ງນຳອີ່ແມ່ເດີພີ່ນ້ອງ ບາດນີ້ເນາະ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ດຽວຂູດເຫັດກ່ອນ ໃກ້ຊິແລ້ວແລ້ວລະເນາະ. ໄປແລ້ວ ສະບາຍດີ. ເຂົ້າໄປເບິ່ງອັນຄລິບພໍ່ເຖົ້າໝີເດີພີ່ນ້ອງ. ຖ້າລ້າງຮອບສອງອີກ ນຳຍາຍລວຍ. ມື້ເຊົ້ານີ້ຍັງບໍ່ໄດ້ລ້າງພີ່ນ້ອງເອີຍ.